ମୁକୁନ୍ଦ ଦାକେ ମୋର୍ ଗୁଟେ ପ୍ରଶ୍ନ ଅଛେ, ଆଉ ଯେନ୍ ପ୍ରଶ୍ନ କି ସମସ୍ତେ ଜାନବାର୍ କଥା, ଆଉ ସେଥିନର୍ ଲାଗି ମୁଇଁ ନି ଜାନେ ବୋଲିକିରି ଆଜି ପଚରଉଛେଁ ଯେ ଆମେ ଜାନବାର୍ ଅଛେ ଯେ ଗୁଟେ ନାରୀ ସେଟାକେ ଶଙ୍ଖା କି ସିନ୍ଦୁର ପିନ୍ଧିଲେ ଆମେ ବିବାହିତା ବୋଲି ଜାନସୁଁ, କିନ୍ତୁ ଗୁଟେ ପୁରୁଷ ତାର୍ କେନ୍ ଗୁଣ କି କେନ୍ ଚିହ୍ନ, ତାର୍ କାଣା ଦେଖିକିରି ଆମେ ଜାନମା ସେ ବିବାହିତା ବୋଲିକିରି? ଅତି ସୁନ୍ଦର ଭାବରେ ଆମର୍ ଅମିତ କ୍ରିଏସନ୍‌ର ଆମର୍ ଭାଇ ଗୁଟେ ଆଜି ଆମର ୟୁଟ୍ୟୁବ୍ ମାଧ୍ୟମରେ ଅତି ସୁନ୍ଦରରେ ଗୁଟେ ପ୍ରଶ୍ନଟେ କଲେ। ଯେହେତୁ ମୁଇଁ ଗୁଟେ ଗାଁର ଗୁଟେ କଳାକାରଟେ, ଆଉ ଇ ପ୍ରଶ୍ନକେ ନେଇକରି ଅନେକ ଗୁରୁ ଆଜ୍ଞାମାନେ ବି ଅଛନ୍, ସବୁ ଆଜ୍ଞାମାନକେ ବି ମୋର ନମସ୍କାର ହେ। ଆମେ ଗୁଟେ ଝିଅ ଗୁଟେକେ ଜାନମା ଯେ ତାର ଚୁଡ଼ିଟେ ପିନ୍ଧିଥିବା ହେଲେ, ଜିନ୍ସ ପ୍ୟାଣ୍ଟ ସାର୍ଟ ପିନ୍ଧିଥିଲେ ବି ଆଜିକାଲି ତ ଶାଢ଼ୀ ନାଇଁ ପିନ୍ଧବାର୍ ନ। ହେଲେ ବି ତାର ସତର୍କ ଥି। ତାର କିଛି ଗୁଟେ ପ୍ରମାଣଟେ ଥିସି ଯେ ଏଇଟା ଗୁଟେ ବିବାହିତ ଝିଅ ବୋଲିକରି। କିନ୍ତୁ ଆମକେ ପିଲାମାନକେ, ପୁରୁଷମାନକେ ଏଇଟା କେନ୍ତା କରି ଜାନବେ ଏଇଟା ବିବାହିତ ବୋଲିକରି? ଅତି ସୁନ୍ଦର ଭାବରେ ଗୁଟେ ପ୍ରଶ୍ନଟେ କରିଛନ୍। ଆଉ ମା ଭଉଣୀମାନଙ୍କର କିଛି ଗୁଟେ ଶିକ୍ଷା କଥା ହେ, ଯାହା ଜାନିଥିମା ଆଜ୍ଞା, ତାହା କହେବାର୍ କେ ବାଧ୍ୟ ହେ। ତେଣୁକରି କାଣା ହେଇଛେ ଜାନିଛ? ଅତି ସୁନ୍ଦର ଭାବରେ ଟିକେ କହେମା, କିନ୍ତୁ ଟିକେ ନାଇଁ କେଁ, ନି ବହିଲ କେଁ? ପଡ଼ବା। ଆଜ୍ଞା ଶୁଣ ଶୁଣ ସନ୍ଥ ଜନ, ଦେଇ ମନ କର୍ଣ୍ଣ। ପଚାରିବା ପ୍ରଶ୍ନ ଗୋଟି, ପଚାରିବା ପ୍ରଶ୍ନ ଗୋଟି, କର ହୋ ଶ୍ରବଣ। ପଚାରିବା ପ୍ରଶ୍ନ ଗୋଟି, କର ହୋ ଶ୍ରବଣ। ସଖା ହୋ, କାଣା ହେଇଛେ ଜାନିଛ? ଆରେ ଗୁଟେ ଯଦି ବିବାହିତ ଝିଅକେ ଆମେ ସବୁ ତାକର ଚିହ୍ନା ଦେଖିକରି ଜାନମା, କିନ୍ତୁ ଦୁଇଟା ପ୍ରମାଣ ଅଛେ ଏଇଟା। କେନ୍ତା ପତ୍ର ଜାନିଛ? ଯଦି ଆମର୍ ପିଣ୍ଡରୁ ଯେ ଛାଡ଼ିବ ଯେ ପ୍ରାଣ, ମଶାଣୀ ନ ଆଣନ୍ତି ଯେ ଅବିବାହିତା ପୁଣ। ନାଇଁ ବୁଝିପାରିଲ? ଯଦି ଆମେ ଯଦି ଗୁଟେ ବିହା ହେଇଥିବା, ଗୁଟେ ବିହା ହେଇଥିବା ପୁରୁଷକେ ଯଦି ମରିଗଲା, ତାକେ ଘରକେ ଆନିକରି ମଶାଣୀ ଥାପବେ, ମଶାନ ଯେନ୍ ସ୍ଥାପନ କରବେ। ଆର୍ ଯଦି ଗୁଟେ ଠେଙ୍ଗୁଆ ପିଲାଟେ ହେଇଛେ, ତାକେ କେବେ ବି ମଶାନ ଆନିକରି ନାଇଁ ଥାପବେ। ସେନୁ ଜାନବେ ଯେ ଇଟା ଗୁଟେ ଅବିବାହିତା ବୋଲିକରି। ଆଜ୍ଞା ତେଣୁ କରି ହେ ପୁରାଣରେ ଅଛଇ ପ୍ରମାଣ। ଆର୍ ଅବିବାହିତା ବଲିଣ ଜୟ ଜୟ ରାମର। ସଖା ହୋ, ମୋର୍ ଗୁରୁ ଜୟରାମକେ ନାଇଁ ଜାନବାର୍, ତାହେଲେ କିଏ ଜୟରାମ ହେ ଯେ? ପୁରା ଭିଜି ଯିବା ଜୟରାମ କାଣା ହେ ଯେ। ଦିନେ ଖାଲି ମୋର୍ ଗୁରୁ ମାନକେ ଭେଟ ପକାମି ଆର୍ ଜୟରାମ କିଏ ହେ ଯେ ଚିହ୍ନବେ ଦିନେ। ତେଣୁ କରି ଅବିବାହିତା ବଲିଣ ଜୟ ରାମର ରଞ୍ଜନ। ସଖା, ଇଟା ଗୁଟେ ପୁରାଣରେ ପ୍ରମାଣ କଲା। ଆଉ ଗୁଟେ ପ୍ରମାଣ କେନ୍ତା ବତରେ ଅଛେ ଜାନିଛ? ଏ ବିଧବା ହୋ ଇଣ ନାରୀ ନ କରେ ଅନ୍ୟ ଗୃହ ବାସ। ସଖା। ସେଟା ଛାଡ଼ ତ ହଉନି ଭଞ୍ଜା। ହେଁ, ବିଧବା ହୋ ଇଣ ନାରୀ ନ କରେ ଅନ୍ୟ ଗୃହ ବାସ। ଆର୍ ପୁରୁଷ ହୋଇବ ଯେବେ, ଆର୍ କରେ ଅନ୍ନ ବାସ। ତେଣୁ କରି ପୁରାଣରେ ଅଛଇ ପ୍ରମାଣ। ଆର୍ ପୁରୁଷଙ୍କର ଚିହ୍ନ ନାହିଁ, ଏ ଗୀତେ ଜୟ ରାମ ରଞ୍ଚନ। ତେଣୁକରି ସଖା ହୋ, ଯାହା ବି ଜାନିଥିନା, ଆମର୍ ସେ ଆଜ୍ଞା ଯେନ୍ ପ୍ରଶ୍ନ କରିଥିଲେ, ତାଙ୍କର ଉତ୍ତର ଦେଲା। ଏ ମୋର୍ ମା ଭଉଣୀ ମାନେ ବି ସମସ୍ତେ ଜାନିଲେ। ଆଚ୍ଛା, ଆଚ୍ଛା। ତେଣୁକରି ଆଜି ଗୁଟେ କେନ୍ତା ବତରେ ଗୁଟେ ମାୟା ଲାଗିଛେ। କେନ୍ତା ବତରେ? ହଁ, କେନ୍ତା ବତରେ ଲାଗି। ହେ ରାଧାର ବିନା ଭଲ ଲାଗେ ନା ରେ। ହେ ମୋ ରାଧାର ବିନା ଭଲ ଲାଗେ ନା। ଆହା! ମତେ ସାରି ଦେଲା ରେ। ମତେ ମାରି ଦେଲା ରେ। ମୋର୍ ମୀରା, ଏ ଗୋପପୁର ରସନ ବିନା ରେ, ଗୋପପୁର ରସନ ବିନା। ରାଧାର ବିନା ଭଲ ଲାଗେ ନା ରେ, ରାଧାର ବିନା ଭଲ ଲାଗେ ନା। ସଖା ହୋ, 16 ସହସ୍ର ପ୍ରାୟ ନାରୀ ପୂର୍ବରେ ଥିଲେ ତପ କରି। ତପ କରି। ସେ ମୋର ଭକତ ବିଶ୍ୱାସ ତାଙ୍କର ପୁରାଇବି ଆଶ। ଯାହାର ପୂର୍ବ ଭାଗ୍ୟ ଥିବ, ତେଣୁକରି ପୁତ୍ର ବୈରାଗୀ ହୋଇବ ବେଲା। ତେଣୁକରି ସଖା ହୋ, କାହିଁ ବିଲାସପୁର ଆର୍ କେହି ମାହାରପାଲି ବୋଲ, ଏଇ ପୂର୍ବ ଭାଗ୍ୟ ଟିକେ ଥିଲା ବୋଲିକରି। ତେଣୁକରି କାଣା ହେଇଛେ ଜାଣିଛ? ତ୍ରେତୟା ଯୁଗରେ ସତ୍ୟ କରିଥିଲା, ଦ୍ୱାପରେ ଭେଟେ ମା ବଲି। କାହାର ଭୁଲେ ପଡ଼ି ସେ ରାଧା ସୁନ୍ଦରୀ, ଗଲା କାରେ ମତେ ଭୁଲି। ତ୍ରେତୟା ଯୁଗରେ ସତ୍ୟ କରିଥିଲା, ଦ୍ୱାପରେ ଭେଟେ ମା ବଲି। କାହାର ଭୁଲେ ପଡ଼ି ସେ ରାଧା ସୁନ୍ଦରୀ, ଗଲା କାରେ ମତେ ଭୁଲି। ମତେ ସାରି ଦେଲା ରେ, ମତେ ମାରି ଦେଲା ରେ। ହେ ଗୋପପୁର ରସନ ବିନା ରେ, ରାଧାର ବିନା ଭଲ ଲାଗେ ନା, ରାଧାର ବିନା ଭଲ ଲାଗେ ନା ରେ, ରାଧାର ବିନା ଭଲ ଲାଗେ ନା। ସଖା ହୋ, ତେଣୁକରି ସେଟା କହେବାର।